ܫܠܡܐ ܝܠܦ̈ܐ ܕܝܕܚ، ܕܐܟܝ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܚܢܢ ܕܪܫܐ ܕܒܕܠܐ ܡܘܕܥ ܠܢ ܩܐ ܟܘܬܝ̈ܐ، ܐܡܝܪܢ ܐܝܡܢ ܝܠܗ ܓܠܝܐ ܓܪܝܗܝ ܬܫܥܝܬܢܝ̈ܐ، ܡܐ ܝܗܘܐ ܫܡܐ ܪܫܝܬܐ ܕܝܡܪܐ ܐܪܒܚܐ. ܟܘܬܝ̈ܐ ܝܗܘܐ ܚܕ ܡܢ تسميات ܕܟܘܬܝ̈ܐ. ܝܗܘܐ ܐܬܘܪ̈ܝܐ ܡܬܠܐ ܐܝ ܐܘܐ ܫܡܐ ܩܐܠܝܗܝ، بمعنى ܝܗܘܐ ܐܪܥܐ ܕܩܪܒܬܢ̈ܐ. ܚܪܬܐ ܐܡܝܪܢ ܗܡܫܐ ܟܘܬܝ̈ܐ ܝܗܘܐ في مصر مواجهات، ܐܘ ܕܝܗܘܐ غزوات ܦܢܝܬܐ ܕܐܟܕܝ̈ܐ ܘܫܘܡܪ̈ܝܐ ܓܘ ܡܨܥܐ ܘܬܝܡܢܐ ܕعراق. ܘܐܘܐ ܡܢܕܝ، ܝܥܢܝ، ܡܨܚ ܐܡܪܚ ܝܗܘܐ متكرر ܗܡܫܐ ܐܢܐ غزوات ܕܝܗܝ. ܒܣ ܡܪܘܟ ܝܠܗ ܒܫܘܠܡܐ، ܒܬܪ ܚܕ ܡܬܚܐ ܡܢ ܫܢ̈ܐ، ܡܘܛܠܩ ܠܗܝ ܚܝܠܘ̈ܬܐ ܕܝܗܝ ܘنفوذ ܕܝܗܝ ܘܫܠܛܢܬܐ ܥܠ ܕܐܢܐ ܦܢܝܬܐ. أسباب ܝܢܐ ܡܘܕܟܪܢܝ. ܚܕ ܝܗܘܐ إنه ܪܫܝܬܐ ܐܪܒܚܐ ܘܟܪܟܘܟ ܝܗܘܐ ܪܚܩܐ ܡܢ ܡܨܥܐ ܘܬܝܡܢܐ ܕعراق. ܡܨܥܐ ܪܚܩܐ ܡܢ ܐܟܕܝ̈ܐ ܘܫܘܡܪ̈ܝܐ. ܠܐܟܐ ܝܕܥܝܬܘܢ إنه ܗܠ ܓܗܐ ܕܡܛܐ جيش ܘܗܠ ܓܗܐ ܕܡܨܚ ܐܡܪܚ. ܡܢܕܝ ܐܚܪܢܐ ܐܝܬ متعلق ܗܡ ܝܢܐ بالدعم اللوجستي ܐܡܪܚ ܠܗ. ܣܢܕܬܐ ܠܘܓܣܛܝܬܐ ܝܗܘܐ ܓܝܣܐ ܡܡܛܝ ܗܘܐ ܙܝܢܐ ܩܐ ܕܝܗ، ܡܐܟܘܠܬܐ ܩܐ ܕܝܗ، ܡܨܚ ܐܡܪܚ ܚܡܝܬܐ ܗܘܐ ܕܝܡܘܡܐ، ܐܡܝܢܘܬܐ ܩܐ ܓܝܣܐ ܕܗܘܬ ܗܘܐ ܠܗ زخم. ܗܡܫܐ ܘܚܘܡܣܐ، ܝܥܢܝ، ܩܕ ܦܠܫ ܗܘܐ، ܝܥܢܝ، ܡܨܚ ܐܡܪܚ ܗܡܫܐ ܕܗܘܐ ܐܡܝܢܐ ܓܘ، ܝܥܢܝ، ܕܗܘܐ، ܝܥܢܝ، بسط نفوذ ܕܝܢ ܠܐܢܐ مناطق. بصراحة ܗܘܐ ܠܗ ܪܒܐ ܥܣܩܘܬܐ ܓܘ ܕܗܘ ܡܢܕܝ. فܐܢܐ ܬܪܝ ܥܠܬ̈ܐ ܒܣ ܡܪܘܟ طلاب، ܝܢܐ ܓܘ ܦܐܬܐ ܕ107، ܐܢܐ ܬܪܝ نقاط، ܐܢܐ مأشرت ܐܠܝܗܝ ܩܕ ܦܝܫܝ ܠܘܟ ܥܠܬ̈ܐ، سؤال ܦܐܫ ܠܘܟ ܥܠܬ̈ܐ ܕܬܠܩܬܐ ܕܟܘܬܝ̈ܐ ܫܠܛܢܬܝܗܝ ܥܠ ܦܢܝܬܐ ܕܐܟܕܝ̈ܐ ܘܫܘܡܪ̈ܝܐ. ܐܢܐ ܬܪܝ ܢܘܩܙ̈ܐ ܡܨܝܐ ܝܘܬ اعتماد ܐܠܝܗܝ ܓܘ جواب ܕܝܘܟ. ܕܐܦ ܐܬܚ ܗܪ بموضوع ܕܟܘܬܝ̈ܐ، ܟܘܬܝ̈ܐ. ܨܦܝܝ. ܐܬܚ ܠܐܟܐ مسجلܚ سؤال. سؤال ܐܡܪܐ ܝܠܗ: ܡܐ ܝܠܗܝ ܦܘܠܚܢ̈ܐ ܐܘܡܢܝ̈ܐ، ܡܐ ܝܠܗܝ ܦܘܠܚܢ̈ܐ ܐܘܡܢܝ̈ܐ ܕܝܠܗܝ ܩܝܡܐ ܒܝܗܝ، ܕܝܠܗܝ ܩܝܡܐ ܒܝܗܝ ܟܘܬܝ̈ܐ. ܗܠܒܬ طلاب، ܝܥܢܝ ܐܝܐ ܫܩܠ ܠܗ إنه ܟܠ ܡܨܚ ܐܡܪܚ ܟܠ ܥܡܐ ܐܝܬ ܠܗ آثار، ܐܝܬ ܠܗ حضارة، ܐܝܬ ܠܗ تراث. ܠܐ ܡܨܚ ܡܦܠܚ، ܠܐ ܡܨܚ ܐܡܪܚ ܚܕ شعب ܠܝܬ ܠܗ حضارة، ܐܝܐ أكيد ܪܒܐ ܥܣܩܢܬܐ ܝܠܗ ܐܡܪܚ ܠܗ ܗܕܟܐ. فܐܝܟ ܟܘܬܝ̈ܐ ܡܨܚ ܐܡܪܚ ܐܘܦ ܐܢܝ ܚܕ شعب من أقوام ܛܘܪ̈ܢܐ ܙܓܪܘܣ، ܐܡܘܬ̈ܐ ܗܢܕܘ ܝܘܪܘܦܢܝ̈ܐ، أقوام آرية، ܗܠܒܬ ܐܘܦ ܐܢܝ ܝܢܐ ܫܒܝܩܐ بصمات وشواهد حضارية ܡܕܝܢܝ̈ܐ ܫܒܝܩܐ ܝܢܐ ܩܐܠܝܗܝ. ܩܕ ܝܕܥܚ ܚܕ ܝܘܡܐ ܐܚܢܝ ܐܡܝܪܐ ܩܐܠܘܟ ܚܕ ܡܢ مصادر ܡܒܘܥܐ ܕܩܪܝܬܐ ܕܬܫܥܝܬܐ، إنه مثلا ܚܙܬ ܐܘܐ ܥܡܐ ܡܘܕܝ ܝܠܗ ܫܒܝܩܐ ܩܐܠܝܗܝ. ܡܘܕܝ ܝܠܗ ܫܒܝܩܐ مثلا ܩܐ ܛܘܦܣܐ ܡܢ ܩܝܡܝܬ̈ܐ، ܡܢ ܩܨܪ̈ܐ، ܡܢ ܗܝܟܠ̈ܐ، ܡܢ ܙܘܙ̈ܐ، ܡܢ ܙܝܢ̈ܐ، ܠܒܫܬܐ ܕܝܗܝ، ܟܠܗ ܐܢܐ ܡܢܕܝܢ̈ܐ ܦܝܫܝ ܠܘܟ مصادر، دلائل، ܩܕ ܐܝܓܗ ܕܐܚܢܝ ܕܪܫܚ ܠܗ ܩܐ ܬܫܥܝܬܐ، ܐܘܐ ܝܠܗ مصادر التاريخ. فܐܟܐ ܝܢܐ شواهد ܬܠܬܐ، ܐܝܬܠܢ ܬܠܬܐ ܡܢܕܝܢ̈ܐ ܪܡܙܐ ܐܠܝܗܝ ܩܕ ܝܗܘܐ ܦܘܠܚܢ̈ܐ ܐܘܡܢܝ̈ܐ ܕܟܘܬܝ̈ܐ. ܚܕ ܡܢܝܗܝ ܝܠܗ ܠܘܚܐ ܕܠܝܫܝܪ ܦܪܡܝ. ܚܕ، ܝܗܘܐ ܚܕ، ܠܘܚܐ ܕܠܝܫܝܪ ܦܪܡܝ. ܠܘܚܐ ܕܠܝܫܝܪ ܦܪܡܝ طلاب، ܐܝܐ لوحة وأكيد ܚܕ رسم، ܚܕ ܡܢܕܝ، ܝܥܢܝ أيقونة، ܬܙܐ ܠܘܚܐ ܕܠܝܫܝܪ ܦܪܡܝ. ܝܠܗ ܚܕ ܡܢ أعمال ܕܝܢܐ، ܦܘܠܚܢ̈ܐ ܕܝܢܐ ܩܝܡܐ ܒܝܗܝ ܟܘܬܝ̈ܐ، ܡܚܙܘܝܐ ܝܠܗ ܩܐ، طبعا ܐܝܐ ܐܝܟܐ ܝܠܗ ܢܦܠܐ ܐܝܐ؟ ܓܘ ܗܘܪܝܢ ܫܝܚܢ، ܡܨܚ ܐܡܪܚ ܓܪܒܝܐ ܕܚܢܩܝܢ. ܓܘ ܗܘܪܝܢ ܢܦܠܐ، ܐܘ ܫܘܦܐ ܕܝܗ ܐܝܟܐ ܝܢܐ ܡܘܫܟܚܠܗ؟ ܓܘ ܗܘܪܝܢ ܢܦܠܐ ܓܘ ܗܘܪܝܢ ܫܝܚܢ، ܡܨܚ ܐܡܪܚ ܓܪܒܝܐ ܕܚܢܩܝܢ، ܓܪܒܝܐ ܕܚܢܩܝܢ. طلاب، ܐܝܐ ܠܐܟܐ ܚܢܩܝܢ، ܠܐܟܐ ܠܓܪܒܝܐ ܕܚܢܩܝܢ ܝܠܗ ܡܘܫܟܚܐ ܠܘܚܐ ܕܠܝܫܝܪ ܦܪܡܝ. ܠܘܚܐ ܕܠܝܫܝܪ ܦܪܡܝ. ܨܦܝܝ. ܕܐܦ ܐܬܚ ܦܘܠܚܢܐ ܕܬܪܝ ܕܝܢܐ ܩܝܡܐ ܒܝܗܝ ܡܨܚ ܐܡܪܚ ܟܘܬܝ̈ܐ ܝܠܗ ܪܫܐ ܕܚܫܐ ܚܕ ܡܢ ܡܠܟܝ̈ܗܝ. ܬܪܝ، ܪܫܐ، ܬܪܝ، ܪܫܐ ܕܢܚܫܐ ܕܚܕ ܡܢ ܡܠܟܝ̈ܗܝ. ܡܨܚ ܐܡܪܚ ܐܘܐ ܐܝܟܐ ܦܝܫܠܗ ܡܘܫܟܚܐ ܪܫܐ ܕܢܚܫܐ ܚܕ ܓܘ ܡܬܝܬܐ ܗܡܕܢ. طبعا ܗܡܕܢ ܝܠܗ ܓܘ ܐܝܪܢ ܝܠܗ ܗܠܒܬ. ܡܨܚ ܐܡܪܚ ܓܘ ܡܥܪܒܐ ܕܐܝܪܢ. ܬܡܐ ܦܝܫܠܗ رأس نحاسي، ܚܕ ܡܢ الملوك الكوتيين، ܚܕ ܡܢ ܡܠܟ̈ܐ ܕكوتيين. ܡܨܚ ܐܡܪܚ ܪܫܐ ܕܝܗ، تمثال ܕܝܗ، ܒܣ ܪܫܐ ܕܢܚܫܐ ܓܘ ܚܕ متحف ܓܘ ܗܡܕܢ، ܓܘ ܚܕ ܫܘܦܐ ܦܝܫܠܗ ܐܝܕ ܨܦܝܝ. ܕܬܪܝ، ܪܫܐ ܕܬܠܬܐ، ܚܠܬܐ ܬܠܬܐ. ܪܫܐ طبعا ܟܐܦܐ ܝܠܗ، ܗܐ؟ ܕܚܕ ܡܢ ܡܠܟܝ̈ ܐܘܦ ܗܘܐ، ܡܢ ܡܠܟܝ̈ ܐܘܦ ܗܘܐ ܚܕ ܡܢ آثار ܐܘ شواهد ܠܟܘܬܝܢ، ܚܕ ܡܢ ܡܠܟܝ̈، ܐܝܟܐ ܦܝܫܠܗ ܡܘܫܟܚܐ؟ ܓܘ ܣܠܡܣ. ܦܝܫܠܗ ܡܘܫܟܚܐ، ܦܝܫܠܗ ܚܙܝܐ ܓܘ ܣܠܡܣ. ܣܠܡܣ طبعا ܝܠܗ ܚܕ ܡܢ ܦܢܝ̈ܬܐ ܕܐܘܪܡܝ، ܝܐܡܪܝ ܠܗ رضائية، ܐܚܢܢ ܐܦܠܐ ܓܘ ܐܝܪܢ، ܓܪܒܝܐ ܡܥܪܒܐ ܕܐܝܪܢ، ܓܘ منطقة أذربيجان إيران. ܦܝܫܠܗ ܡܘܫܟܚܐ ܓܘ ܕܝܗ ܓܘ ܣܠܡܣ ܚܕ ܡܢ ܪܫܐ ܕܡܠܟ̈ܐ ܕܟܘܬܝ̈ܐ، ܝܥܢܝ دليل إنه ܟܘܬܝ̈ܐ حضارة ܗܘܐ ܘܐܝܬ ܗܘܐ ܠܗ ܡܕܝܢܝܘܬܐ، والدليل أنه ܝܢܐ شواهد ܩܐܠܢ ܡܕܘܝܐ ܒܕܐܗܐ ܡܢܕܝ. ܗܘܝܬܘܢ ܒܣܝܡ̈ܐ، ܕܐܗܐ ܒܐܬܚ ܡܫܢܚ ܐܠܗ ܕܡܝܬܢܝܐ ܐܝܟ ܚܕ ܡܢ ܐܡܘ̈ܬܐ ܕܡܨܚ ܐܡܪܚ ܐܡܘ̈ܬܐ ܕܗܢܕܘ ܝܘܪܘܦܢܝ̈ܐ والأقوام الآرية. ܐܬܚ ܠܐܟܐ ܒܫܩܠܚ ܡܝܬܢܝ̈ܐ. ܒܝܕܥܚ ܡܢܝ ܝܢܐ ܡܝܬܢܝ̈ܐ. ܫܩܠܚ ܡܝܬܢܝ̈ܐ. ܟܬܒܚ ܠܗ ܡܝܬܢܝ̈ܐ. ܡܝܬܢܝ̈ܐ. ܨܦܝܝ. ܐܝܡܢ ܝܢܐ ܓܠܝܐ ܡܝܬܢܝ̈ܐ؟ ܡܨܚ ܐܡܪܚ ܝܢܐ أولا منطقة سكن ܕܝܢ، ܝܥܢܝ ܚܙܘܢ. ܐܝܟ منطقة سكن ܕܝܢ ܐܢܝ ܝܢܐ ܓܘ ܡܥܪܒܐ ܕܟܘܪܕܣܬܢ، ܓܘ ܟܘܪܕܣܬܢ ܡܥܪܒܝܬܐ. ܟܘܪܕܣܬܢ ܡܥܪܒܝܬܐ. ܐܟܐ ܓܘ ܣܘܪܝܐ ܐܡܪܚ، ܐܟܐ ܣܘܪܝܐ، ܓܪܒܝܐ ܡܕܢܚܐ ܕܣܘܪܝܐ. ܐܟܐ ܐܝܬܠܘܟ ܠܐܟܐ نهر ܕفرات ܕܝܠܗ ܐܬܝܐ ܡܢ ܬܘܪܟܝܐ، ܘܨܠܝܐ ܝܠܗ ܒܕܗܘ ܦܨܠܐ. ܦܐܟܐ ܥܒܕܐ ܝܠܗ تفرع، ܐܝܬܠܢ روافد ܕܝܠܗ ܒܠܝܚ ܘܚܒܘܪ، ܒܠܝܚ ܘܚܒܘܪ. واضح طلاب؟ تقريبا ܐܟܐ ܓܘ ܕܐܢܝ مناطق ܝܢܐ ܫܟܝܢܐ ܡܝܬܢܝ̈ܐ. ܡܝܬܢܝ̈ܐ. ܘܡܨܚ إذن ܠܐܟܐ ܝܢܐ ܓܘ ܟܘܪܕܣܬܢ ܡܥܪܒܝܬܐ، ܝܥܢܝ ܓܘ ܟܘܪܕܣܬܢ ܕܣܘܪܝܐ، ܓܪܒܝܐ ܡܕܢܚܐ ܕܣܘܪܝܐ، على ضفاف روافد ܒܠܝܚ ܘܚܒܘܪ، ܝܢܐ ܚܕ ܡܢ روافد نهر ܕفرات، ܝܠܗ ܬܡܐ ܡܘܒܝܢܐ ܡܨܚ ܐܡܪܚ، ܡܘܒܝܢܐ ܐܝܟ ܫܘܦܐ ܓܘܓܪܦܝܐ ܕܡܝܬܢܝ̈ܐ ܕܝܢܐ ܩܝܡܐ ܒܡܨܚ ܬܫܥܝܬܐ ܕܝܗ ܡܘܒܝܢܐ. ܐܝܡܢ ܝܠܗ ܡܬܚܘܪܐ، ܐܝܡܢ ܝܠܗ ܡܨܚ ܐܡܪܚ، إذن ܠܐܟܐ ܚܕܪ̈ܘܢܐ ܕܒܠܝܚ ܘܚܒܘܪ. ܚܕܪ̈ܘܢܐ ܕܒܠܝܚ ܘܚܒܘܪ. ܨܦܝܝ. ܐܝܡܢ، ܨܦܝܝ، ܦܝܫܠܗ ܓܠܝܐ ܓܘ ܬܫܥܝܬܐ. ܦܝܫܠܗ ܓܠܝܐ ܓܘ ܬܫܥܝܬܐ. ܐܝܡܢ؟ ܡܨܚ ܐܡܪܚ ܕܪܐ ܕ14 ܩܡ ܡܘܠܕܐ. ܕܪܐ ܕ14 ܩܡ ܡܘܠܕܐ ܦܝܫܠܗ ܓܠܝܐ ܓܘ ܬܫܥܝܬܐ. ܕܪܐ ܕ14 ܩܡ ܡܘܠܕܐ ܦܝܫܐ ܝܢܐ ܡܨܚ ܐܡܪܚ ܓܠܝܐ ܓܘ ܬܫܥܝܬܐ، ܡܘܒܝܢܐ ܝܢܐ ܗܢܐ ܕܝܗܢ ܐܘ ܫܘܦܐ ܓܘܓܪܦܝܐ ܡܨܚ ܐܡܪܚ ܡܝܬܢܝ̈ܐ. إذن ܡܝܬܢܝ̈ܐ ܐܝܟܐ؟ ܟܘܪܕܣܬܢ ܡܥܪܒܝܬܐ، ܐܡܪܚ ܓܘ ܣܘܪܝܐ، ܥܠ ܚܕܪ̈ܘܢܐ ܕܒܠܝܚ ܘܚܒܘܪ، ܘܦܝܫܐ ܝܠܗ ܓܠܝܐ ܝܠܗ ܡܨܚ ܐܡܪܚ ܕܪܐ ܕ14 ܩܡ ܡܘܠܕܐ. ܒܐܬܚ ܠܐܟܐ ܐܝܬܠܢ ܡܢ ܐܢܢܩܝܐ ܕܡܠܟܝ̈، ܝܗܘܐ ܚܕ ܡܢ ܡܠܟܝ̈، ܗܪ ܟܡܠܐ، ܚܕ ܡܢ ܡܠܟܝ̈ ܝܗܘܐ ܬܘܫܪܬܐ. ܬܘܫܪܬܐ. ܬܘܫܪܬܐ ܝܗܘܐ ܡܠܟܐ، ܡܨܚ ܐܡܪܚ ܡܠܟܐ ܡܝܬܢܝܐ. ܡܘܕܝ ܝܠܗ ܗܘܝܬܐ ܬܘܫܪܬܐ؟ ܐܝܬ ܗܘܐ ܠܗ ܐܣܘܪ̈ܐ، ܐܝܬ ܗܘܐ ܠܗ ܐܣܘܪ̈ܐ ܛܒ̈ܐ، ܐܝܬ ܗܘܐ ܠܗ ܐܣܘܪ̈ܐ ܛܒ̈ܐ ܥܡ ܡܨܪ̈ܝܐ، ܥܡ ܡܨܪ̈ܝܐ. ܐܝܬ ܗܘܐ ܠܗ ܐܣܘܪ̈ܐ ܛܒ̈ܐ، ܝܥܢܝ ܡܨܚ ܐܡܪܚ ܡܘܚܙܝܢܐ ܓܘ مخطوطات ܡܢ مصادر إنه ܡܨܚ ܐܡܪܚ المراسلات ܕܝܗ ܡܢ ܡܠܟܐ ܕܡܨܪ، ܡܢ فراعنة، ܡܠܟܐ ܕܡܨܪ ܦܪܥܘܢܝܐ، ܡܚܙܘܝܐ ܝܠܗ ܡܠܟܐ ܡܝܬܢܝܐ ܩܕ ܫܩܠܬܐ ܝܗܒܠܬܐ ܕܝܗ وخطابات ܕܝܗ، مراسلات ܕܝܗ ܡܢ ܡܠܟܐ ܕܡܨܪ، إنه دليل ܐܝܬ ܗܘܐ ܠܗ علاقة ودية ܨܦܝܝ ܡܢ ܕܡܨܪ̈ܝܐ، ܡܢ ܕفراعنة. جيد. Okay. ܕܐܗܐ ܡܢܕܝ ܕܝܠܗ ܐܣܝܪܐ، ܗܡܝܢܐ ܒܡܨܚ ܐܡܪܚ، ܒܐܝܬ ܠܗ ܐܣܘܪܐ ܒܡܝܬܢܝ̈ܐ. ܡܝܬܢܝ̈ܐ ܗܡܫܐ ܡܢ ܕܐܬܘܪ ܗܡ ܐܝܬ ܗܘܐ ܠܗ ܩܪܒܐ ܒܡܐ بحدود منطقة جغرافية، ܐܟܐ ܝܠܗ ܢܝܢܘܐ، ܐܟܐ ܝܠܗ ܡܨܚ ܐܡܪܚ ܓܘ ܒܠܝܚ ܘܚܒܘܪ، ܝܥܢܝ منطقة ܣܘܪܝܐ ܟܘܪܕܣܬܢ ܡܥܪܒܝܬܐ، ܦܐ ܫܒܒܐ ܕܐܬܘܪ̈ܝܐ ܡܢ ܓܒܐ ܕܡܥܪܒܐ. ܦܐ ܗܘܝܐ ܝܠܗ تصادم ܒܝܢܬܝܗܝ، ܡܨܝܐ ܝܠܗ ܡܠܟܐ ܐܬܘܪܝܐ ܫܠܡܢܣܪ، ܡܨܚ ܡܣܓܠܚ ܠܗ ܡܥܠܘܡܐ ܟܣܠܘܟ، ܡܨܐ ܠܗ ܡܠܟܐ ܐܬܘܪܝܐ ܫܠܡܢܨܪ ܕܙܟܐ ܥܠܝܗܝ. ܡܨܐ ܠܗ ܡܠܟܐ ܐܬܘܪܝܐ ܫܠܡܢܨܪ، ܡܨܚ ܐܡܪܚ ܕܙܟܐ ܐܠ ܕܡܝܬܢܝ̈ܐ ܘܦܪܩ ܥܠ ܕܐܗܐ ܡܕܝܢܝܘܬܐ، ܥܠ ܕܐܗܐ ܡܨܚ ܐܡܪܚ، ܝܥܢܝ، ܐܝܟ ܕܐܗܐ ܥܡܐ ܡܢ ܓܒܐ ܣܝܣܝܐ ܘܡܢ ܓܒܐ ܓܝܣܝܐ. ܐܝܐ ܝܗܘܐ، ܐܢܝ ܥܠ ܐܝܕܬܐ ܕܡܢܝ ܡܢܕܝ ܐܘ ܡܢܕܝ ܒܪܐ ܠܗ؟ ܥܠ ܐܝܕܬܐ ܕܡܠܟܐ ܐܬܘܪܝܐ ܫܠܡܢܨܪ. ܥܠ ܐܝܕܬܐ ܕܝܗ، ܠܙܒܢܐ ܕܝܗ ܒܪܐ ܗܘܐ ܠܗ ܡܨܚ ܐܡܪܚ ܐܘܐ، ܝܥܢܝ، ܦܪܩܬܐ ܥܠ ܡܝܬܢܝ̈ܐ ܓܘ ܕܐܗܐ ܙܒܢܐ. ܨܦܝܝ. ܕܐܗܐ ܡܢܕܝ ܐܚܪܢܐ، طبعا ܠܐܟܐ، ܐܝܟ تسميات ܡܨܪ̈ܝܐ ܦܝܫܝ ܩܪܝ ܗܘܘ، ܡܨܪ̈ܝܐ. ܐܢܐ معلومات ܟܠܗ ܡܣܓܠܬ ܠܗ ܟܣܠܘ معلومات ܕܝܢ ܝܠܗ ملخص ܕܟܠ ܬܫܥܝܬܐ. ܨܦܝܝ. ܐܟܐ ܡܨܪ̈ܝܐ ܟܐ ܝܕܥܝ ܗܘܘ ܠܗ ܒܫܡܐ ܕ، ܡܨܪ̈ܝܐ ܟܐ ܝܕܥܝ ܗܘܘ ܠܗ ܒܫܡܐ ܕܢܗܪܝ. ܢܗܪܝ، ܝܥܢܝ ܡܨܪ̈ܝܐ ܩܪܝ ܗܘܘ ܛܠܗ، ܐܚܢܢ ܐܝܬܢ ܐܡܪܝ ܝܗܘܐ ܢܗܪܝ. واضح يا طلاب؟ ܝܗܘܐ بداية تسمية، ܝܗܘܐ ܐܬܝܐ ܫܡܝܗܝ. ܓܘ ܐܘܪܝܬܐ، ܓܘ ܟܬܒܐ ܩܕܝܫܐ، ܡܕܟܘܪܐ ܝܠܗ ܓܘ ܟܬܒܐ ܩܕܝܫܐ، ܐܘܪܝܬܐ ܐܡܪܐ، ܓܘ عهد القديم، ܐܘ ܩܕܝܫܐ. ܡܕܟܘܪܐ ܝܠܗ ܩܕ ܫܡܝܗܝ ܝܗܘܐ ܐܗܪܡ ܝܢ ܐܪܡ. ܫܡܝܗܝ ܝܗܘܐ ܐܗܪܡ، ܐܗܪܡ ܝܢ ܐܪܡ. ܐܗܪܡ ܝܢ ܐܪܡ ܝܗܘܐ ܡܘܬܒܐ ܫܡܝܗܝ. فܡܢ ܕܐܝܐ طلاب ܚܙܝܐ ܝܬܘܢ، ܡܨܚ ܐܡܪܚ ܐܢܐ ܝܗܘܐ معلومات خص ܕܡܝܬܢܝ̈ܐ، ܐܡܝܪܢ ܐܝܟ ܫܘܦܐ جغرافيا، ܝܥܢܝ ܫܟܝܢ ܚܕܪ̈ܘܢܐ ܕܒܠܝܚ ܚܒܘܪ، ܓܠܝܬܐ ܬܫܥܝܬܐ ܕܝܢ ܒܕܪܐ ܕ14، ܡܨܚ ܐܡܪܚ، ܚܕ ܡܢ ܡܠܟܝ̈ ܝܗܘܐ ܬܘܫܪܬܐ، ܚܕ ܡܢ ܡܠܟܝ̈ ܕܡܝܬܢܝ̈ܐ. ܡܝܬܐ معروفة ܐܢ ܐܝܬ ܗܘܐ ܠܗ ܐܣܘܪ̈ܐ ܛܒ̈ܐ ܡܢ ܕܡܨܪ̈ܝܐ، والدليل إنه ܐܢܐ مراسلات وخطابات ܒܝܠܗ ܘܒܝܠ ܡܠܟܐ ܕܡܨܪ̈ܝܐ ܦܝܫܐ ܝܢܐ ܡܘܕܟܪܐ ܓܘ مخطوطات، ܦܝܫܐ ܝܢܐ ܡܘܫܟܚܐ ܐܝܟ مراسلات ܕܝܗܝ. ܡܢܕܝ ܐܚܪܢܐ ܐܢܝ ܗܡܫܐ ܝܗܘܐ في صراعات، ܟܘܬܫܐ ܐܝܬ ܗܘܐ ܠܗ حروب، ܩܪܒܐ ܡܢ ܕܐܬܘܪ̈ܝܐ، ܡܨܐ ܠܗ ܡܠܟܐ ܫܠܡܢܨܪ ܡܠܟܐ ܐܬܘܪܝܐ ܕܙܟܐ ܐܠܢ ܩܪܡ ܘܦܪܩ ܥܠܝܗܝ، ܡܨܚ ܐܡܪܚ ܐܦ ܗܝ ܚܕ ܡܢ ملاحظات ܦܝܫܝ ܡܣܘܓܠܢܐ ܓܘ ܕܐܘ موضوع. ܡܢܕܝ ܐܚܪܢܐ ܫܡܝܗܝ ܦܝܫ ܠܗ ܝܕܝܥܐ ܓܘ ܡܕܟܘܪܐ مصادر تسميات ܕܝܗܝ، ܐܡܪܐ ܝܠܗ ܚܕ ܡܢ ܫܡܢܝܗܝ ܝܗܘܐ ܢܗܪܝ، ܐܢܐ ܡܨܪ̈ܝܐ ܝܗܘܐ ܡܘܬܒܐ ܫܡܐ ܕܢܗܪܝ ܐܠܝܗܝ، ܘܚܕ ܡܢ ܫܡܢ̈ܐ ܕܝܗܝ ܝܗܘܐ ܐܗܪܡ ܝܢ ܐܪܡ، ܐܘ ܦܝܫܐ ܡܘܕܟܪܐ ܓܘ ܟܬܒܐ ܩܕܝܫܐ عهد القديم، ܐܘܪܝܬܐ، ܡܘܕܟܪܐ ܝܠܗ ܐܗܐ ܫܡܐ ܐܗܪܡ ܝܢ ܐܪܡ. ܐܘܐ ما يخص ܡܝܬܢܝ̈ܐ. ܕܝ ܒܐܬܚ ܡܫܢܚ ܠܥܡܐ ܕܬܠܬܐ ܝܢܐ ܟܫܝ̈ܐ. ܚܙܚ ܡܢܝ ܝܢܐ ܟܫܝ̈ܐ. Okay؟ ܟܫܝ̈ܐ. ܕܐ ܒܝܕܥܚ ܡܢܝ ܝܢܐ ܟܫܝ̈ܐ ܘܡܘ ܝܠܗ دور ܕܝܗܝ ܘܡܐܝܟܐ ܝܠܗ ܐܬܝܐ، ܡܨܚ ܐܡܪܚ، ܐܝܟܐ ܝܢܐ ܫܟܝܢܐ، ܐܝܡܢ ܝܠܗ ܓܠܝܬܐ ܬܫܥܝܬܐ ܕܝܗܝ، ܐܢܐ ܡܢܕܝܢ̈ܐ ܡܨܚ ܐܡܪܚ، ܕܐܗܐ ܒܕܪܫܚ ܠܗ ܒܘܬ ܟܫܝ̈ܐ، ܝܥܢܝ ܐܠܗܐ ܡܢܬ. ܨܦܝܝ. ܟܬܒܚ ܠܐܟܐ ܟܫܝ̈ܐ. ܟܫܝ̈ܐ. طلاب، ܟܫܝ̈ܐ ܡܨܚ ܐܡܪܚ ܐܘܦ ܐܢܝ ܝܢܐ ܡܢ ܐܡܘ̈ܬܐ ܕܛܘܪ̈ܢܐ ܕܙܓܪܘܣ، ܡܢ ܐܡܘ̈ܬܐ ܗܢܕܘ ܝܘܪܘܦܢܝ̈ܐ، ܐܡܘ̈ܬܐ ܐܪ̈ܝܐ ܝܢܐ، ܝܢܐ ܫܟܝܢܐ ܓܘ ܦܢܝܬܐ ܕܠܘܪܣܬܢ ܘܗܡܕܢ. ܝܢܐ ܫܟܝܢܐ ܠܘܪܣܬܢ ܘܟܪܡܢܫܐܗ. ܓܘ ܦܢܝܬܐ ܕܠܘܪܣܬܢ ܘܟܪܡܢܫܐܗ. ܐܟܐ ܙܘܥܝܐ ܠܐܟܐ ܦܝܫܐ ܠܘܪܣܬܢ ܒܝܠ عراق وإيران ܒܕܐܢܝ ܕܘܟܢ̈ܐ. ܟܪܡܢܫܐܗ طبعا ܢܦܠܐ ܓܘ ܐܝܪܢ. ܐܝܕܢ ܠܐܟܐ، ܐܡܘ̈ܬܐ ܕܛܘܪ̈ܢܐ ܕܙܓܪܘܣ، ܡܢ ܐܡܘ̈ܬܐ ܕܛܘܪ̈ܢܐ ܕܙܓܪܘܣ، ܝܢܐ ܡܢ ܐܡܘ̈ܬܐ ܕܛܘܪ̈ܢܐ ܕܙܓܪܘܣ. ܘܡܢܕܝ ܐܚܪܢܐ ܡܨܚ ܡܨܠܚ ܠܗܢ كمعلومة، ܝܢܐ ܫܟܝܢܐ ܐܝܟܐ؟ ܓܘ، ܫܟܝܢ ܠܗܝ ܓܘ ܟܪܡܢܫܐܗ، ܟܪܡܢܫܐܗ طبعا ܓܘ ܐܝܪܢ، ܟܪܡܢܫܐܗ، ܟܪܡܢܫܐܗ. ܡܘ ܐܚܪܢܐ؟ ܠܘܪܣܬܢ. لرستان، منطقة لور. معروف هي منطقة لور، نفر بالعراق وإيران. ܐܟ كردستان إيران، كردستان عراق، ܠܐܟܐ ܒܣ ܐܡܪܚ. وطبعا ܟܫܝ̈ܐ ܐܝܬܠܢ ܠܐܟܐ ܡܢܕܝ معروف ܐܠܝܗܢ ܝܠܗ ܡܨܚ ܐܡܪܚ ܡܨܐ ܠܗ ܡܠܟܝ ܐܟܘܡ ܬܪܝܢܐ. ܡܨܐ ܠܗ، ܝܥܢܝ ܟܠܗ معلومات، أرجو إنه ܡܨܬ ܠܗ ܟܣܠܘܟ. ܡܨܐ ܠܗ ܡܠܟܝ ܐܟܘܡ ܬܪܝܢܐ، ܐܟܘܡ ܬܪܝܢܐ، ܐܘ ܡܠܟܐ ܕܝܗ ܗܢܐ طلاب. ܡܠܟܐ ܐܟܘܡ ܬܪܝܢܐ، ܒܫܢܬܐ 1595 ܩܡ ܡܘܠܕܐ، ܫܠܛܢ ܥܠ ܒܒܠ. بالفعل، ܡܨܐ ܠܗ ܟܫܝ̈ܐ ܕܡܛܝ ܠܒܒܠ. ܚܘܪ، ܡܢ ܕܐܢܝ مناطق ܠܐܟܐ، ܛܘܪ̈ܢܐ، ܥܪ̈ܡܐ، ܪ̈ܡܢܐ، منطقة لرستان، ܘܐܝܬܠܘܟ منطقة كرمنشاه ܓܘ إيران، ܐܟܐ ܓܘ ܕܐܢܝ ܦܢܝ̈ܬܐ، ܐܝܟܐ ܨܠܐ ܠܗ؟ ܨܠܐ ܠܗ ܠܒܒܠ. ܘܐܝܐ ܚܕ ܡܢܕܝ، ܝܥܢܝ، ܚܙܝܐ ܝܬܘܢ، إذن ܐܝܬ ܗܘܐ هجمات بين ܐܡܘ̈ܬܐ، ܝܥܢܝ، ܛܘܪ̈ܢܐ ܕܙܓܪܘܣ، ܡܢ ܡܨܥܐ حضارات ܝܗܘܐ ܩܝܡܐ ܓܘ ܡܨܥܐ ܘܬܝܡܢ ܕعراق، ܗܡܫܐ ܐܝܬ ܗܘܐ سجال ܒܝܢܬܝܗܝ. ܗܠ ܗܕܟ ܓܘ ܡܢ ܐܬܘܪ̈ܝܐ ܓܘ ܓܪܒܝܐ ܐܝܬ ܗܘܐ ܗܡܫܐ ܩܪܒܐ ܒܝܢܬܝܗܝ. ܝܗܘܐ مسألة إنه نفوذ، بسط نفوذ، ܫܩܠܬܐ ܕܐܪܥܬܐ ܐܚܪ̈ܢܐ ܕܡܨܝ ܗܘܘ ܫܚܡܠܝ ܗܘܘ ܐܠܗ، ܥܒܕܝ ܗܘܘ استفادة ܡܢܝܗܝ، سيطرة، ܐܢܐ ܟܠܗ ܡܢܕܝܢ̈ܐ ܐܡܪܚ ܡܨܚ، ܝܥܢܝ، ܥܒܕܚ ܠܗ ملاحظة ܐܠ ܕܟܠܗ ܥܡܐ. ܨܦܝܝ. ܐܝܐ ܗܠ ܠܐܟܐ، إذن ܒܫܢܬܐ ܕ1595 ܡܨܐ ܠܗ ܡܠܟܝ، ܡܨܚ ܐܡܪܚ، ܐܟܘܡ ܬܪܝܢܐ، ܡܠܟܐ ܟܫܝܐ ܕܫܠܛܢ ܥܠ ܒܒܠ، ܥܒܕ سيطرة ܥܠ ܒܒܠ، ܘܡܛܐ ܗܠ ܬܡܐ ܐܡܪܚ، ܘܦܝܫܬ ܠܗ ܚܕ ܡܬܚܐ تقريبا 400 ܫܢ̈ܐ، ܐܝܟ ܕܝܠܗ ܡܕܟܘܪܐ ܝܗܘܐ، ܡܣܝܛܪܐ، ܟܫܝܐ ܝܗܘܐ ܡܫܘܠܛܢܐ ܥܠ ܒܒܠ. ܨܦܝܝ. ܒܐܬܚ ܠܐܟܐ السؤال ܒܐܡܪܚ ܡܘܕܝ ܡܥܝܪܢܝܬ̈ܐ ܚܕܪ ܟܫܝܐ، إذن ܒܥܒܕܚ ܠܐܟܐ السؤال ܩܡܘ ܠܐ، إذن سؤال ܠܐܟܐ ܒܟܬܒܚ. ܐܢܢܩܝܬ ܡܥܝܪܢܝܬ̈ܐ ܚܕܪ ܟܫܝܐ. ܐܢܢܩܝܬ ܡܥܝܪܢܝܬ̈ܐ ܚܕܪ ܟܫܝܐ ܝܠܗ كالآتي. ܚܕ، ܡܨܚ ܐܡܪܚ ܚܕ، ܝܗܘܐ ܝܕܝܥܐ. ܝܗܘܐ ܝܕܝܥܐ ܒܬܪܒܝܬܐ ܕܣܣܘܬܐ. ܬܪܒܝܬܐ ܕܣܣܘܬܐ. طبعا ܐܝܐ ܡܢ ثقافة تربية الخيول، ܣܣܘܬܐ، ܡܢܝ ܝܠܗ ܡܘܪܐ ܠܗ ܠܐܟܐ ܓܘ ܒܒܠ؟ ܟܫܝܐ. ܗܕܟܐ ܝܠܗ ܡܕܟܘܪܐ. ܫܒܘܩ ܡܢ ܗܕܟ طلاب، ܚܕ ملاحظة. ܟܫܝܐ ܟܕ ܫܟܢܐ ܓܘ ܒܒܠ، ܠܐ ܝܢܐ ܫܟܝܢܐ ܓܘ ܒܒܠ ܒܓܢܗ ܕܝܗ. ܒܒܠ ܫܒܝܩܐ ܝܢܐ ܩܐ ܫܟܝܢܐ ܕܝܗ، ܐܢܝ ܚܕܪ̈ܘܢܐ ܕܒܒܠ ܗܘܘ، ܠܓܪܒܝܐ ܡܢܗ، ܠܡܕܢܚܐ. ܫܟܝܢܐ ܝܢܐ ܬܡܐ، ܘܝܗܘܐ ܐܡܘ̈ܬܐ، ܐܢܝ ܐܡܘ̈ܬܐ ܟܫܝܐ ܦܠܚܝ ܗܘܘ ܒܙܪܘܥܬܐ. ܝܥܢܝ ܡܨܚ ܐܡܪܚ ܐܝܬ ܗܘܐ ܚܕ فاصل اجتماعي بين سكان بابل وكاشيين. ܐܢܝ ܦܠܚܝ ܗܘܘ ܓܘ ܙܪܘܥܬܐ، معروفين بتربية الخيول ومواشي، ܡܨܚ ܐܡܪܚ ܚܝܘܬܐ. ܫܟܝܢ ܒܒܠ نوعا ما ܐܝܬ ܗܘܐ ܡܢ نوع من الأرستقراطية، أرستقراطية ܓܘ ܚܝܘܬܐ ܕܝܗܝ. فܒܗܕܟܐ ܟܫܝܐ ܝܗܘܐ ܪܚܩܐ ܡܢܝܗܝ. صح ܡܛܝܐ ܠܬܡܐ ܠܫܘܦܢ̈ܐ، ܠܐܢܝ ܕܘܟܢ̈ܐ، ܒܣ ܐܢܝ ܝܗܘܘ متميزين، لأن ܡܨܚ ܐܡܪܚ طبيعة المنطقة جبلية، ܟܝܢܘܬܐ ܕܦܢܝܬܐ ܛܘܪܝܐ ܝܗܘܐ ܛܥܝܢܐ ܠܗ ܡܢܝܗܝ ܥܕܢܐ ܕܝܬܒܐ ܠܗܝ ܘܫܟܢܐ ܓܘ ܕܐܢܝ ܦܢܝܬܐ وثقافة ܕܝܗܝ، ܡܨܚ ܐܡܪܚ ܘܡܨܝܬܐ ܕܝܗܝ ܘܚܝܠܘܬܐ ܕܝܗܝ، ܡܢ ܕܝܕܥܝ ܗܘܘ ܠܗ ܟܠܝܗܝ ܩܡ ܦܠܚܝ ܗܘܘ ܠܗ، ܩܡ ܛܒܩܝ ܗܘܘ ܠܗ ܓܘ ܕܐܢܝ مناطق. فإذن ܐܝܢܐ ܡܨܚ ܐܡܪܚ ܠܐܟܐ ܚܕ ܡܢ ܦܘܠܚܢ̈ܐ ܕܝܢܐ ܩܝܡܐ ܒܝܗܝ. ܐܝܐ ܚܕ. ܕܬܪܝ، ܐܝܬܠܘܟ ܠܐܟܐ ܡܠܟܐ ܟܘܪܝܟܠܙܘ. ܚܕ، ܕܬܪܝ. ܡܠܟܝ، ܐܘ ܦܐܫ ܬܥܪܝ، ܡܠܟܝ ܟܘܪܝܟܠܙܘ، ܟܘܪܝܟܠܙܘ ܩܕܡܝܐ. ܡܘܬܒ ܠܗ ܐܪܫܟܝܬܐ، ܐܪܫܟܝܬܐ ܩܬܝܗܝ ܒܫܡܐ ܕܡܘ؟ ܗܪ ܟܘܪܝܟܠܙܘ، ܒܫܡܐ ܕܟܘܪܝܟܠܙܘ. ܗܪ ܒܫܡܐ ܕܟܘܪܝܟܠܙܘ. وطبعا ܐܝܐ ܟܘܪܝܟܠܙܘ ܢܦܠܐ ܐܝܟܐ ܐܕܝܘܡ ܝܘܡܐ؟ ܢܦܠܐ ܓܘ ܥܓܪܓܘܦ، ܬܝܡܢܐ ܡܕܢܚܐ ܕܒܓܕܕ، ܐܟܐ ܝܠܗ ܒܓܕܕ ܐܡܪܚ، ܒܓܕܕ. ܐܝܐ ܢܦܠܐ ܐܟܐ ܓܘ ܥܓܪܓܘܦ، ܬܝܡܢܐ ܡܥܪܒܐ ܐܘ ܬܝܡܢܐ ܡܕܢܚܐ ܕܒܓܕܕ ܓܘ ܚܕ منطقة ܐܡܪܝ ܠܗ ܥܓܪܓܘܦ، ܬܡܐ ܡܨܚ ܐܡܪܚ ܡܨܐ ܠܗ ܒܢܐ ܟܘܪܝܟܠܙܘ ܩܕܡܝܐ، ܡܠܟܐ ܟܫܝܐ، ܚܕ ܐܪܫܟܝܬܐ ܩܐ ܟܫܝܐ ܦܝܫܬܐ ܝܕܝܥܬܐ ܗܪ ܒܫܡܐ ܕܝܗ. ܡܕܝܢܬܐ ܕܟܘܪܝܟܠܙܘ ܢܦܠܐ ܐܕܝܘܡ ܝܘܡܐ ܓܘ ܡܕܝܢܬܐ ܕܥܓܪܓܘܦ، منطقة ܕܥܓܪܓܘܦ ܢܦܠܐ ܬܝܡܢܐ ܡܕܢܚܐ ܕܐܪܫܟܝܬܐ ܒܓܕܕ. ܗܠ ܐܟܐ ܚܫܒܢ واضح ܝܢܐ طلاب، ܡܢܕܝ ܕܝܠܗ ܐܣܝܪܐ ܡܨܢ ܩܘܪܒܐ ܕܒܓܕܕ ܝܠܗ ܐܠܦ ܥܓܪܓܘܦ، ܐܘܐ ܝܗܘܐ ܡܢܕܝ ܕܝܗܘܐ ܐܣܘܪܐ ܐܝܬ ܗܘܐ ܠܗ ܒܟܫܝܐ. طبعا ܟܫܝܐ ܗܡܫܐ ܡܨܚ ܐܡܪܚ، ܝܥܢܝ ܐܝܬ ܗܘܐ ܠܗ ܡܕܝܢܝܘܬܐ، ܦܠܝܚܐ ܝܢܐ ܥܒܝܕܐ ܝܢܐ ܛܘܘܪܐ، ܒܣ ܡܨܚ ܐܡܪܚ ܐܘܐ ܛܘܘܪܐ ܕܝܗܝ، ܡܕܝܢܝܘܬܐ ܕܝܗܝ ܠܐ ܗܘܐ ܠܗ ܐܘܡܢܬܐ، ܩܕ ܡܨܚ ܐܡܪܚ ܦܝܫܬܐ ܒܫܢܬܐ ܕ1162، بالذات ܡܘ انعطاف ܝܠܗ ܥܒܝܪܐ ܓܘ ܬܫܥܝܬܐ ܕܝܗܝ. ܒܫܢܬܐ ܕ1162 ܡܘܠܕܐ. ܡܘ ܒܪܐ ܠܗ؟ ܐܬܐ ܠܗ ܠܐܟܐ ܡܢ منطقة ܕܥܝܠܡ. ܡܢ ܥܝܠܡ ܠܐܟܐ. طبعا عيلاميين ܐܘܦ ܐܢܝ ܝܢܐ، بالمناسبة ܐܘܦ ܐܢܝ ܝܢܐ ܐܡܘܬ̈ܐ ܗܢܕܘ ܝܘܪܘܦܢܝ̈ܐ، ܐܘܦ ܐܢܝ ܟܘܪܕ ܝܢܐ. ܘܥܒܕ ܠܗ ܗܪ هجوم ܠܐܟܐ، ܗܪ ܦܢܝ، ܗܪ ܡܨܚ ܐܡܪܚ، ܗܪ ܟܫܝܐ، ܗܪ ܠܟܘܪܕ ܒܓܢܗ، حقيقة. وطبعا ܐܝܓܗ ܕܥܝܠܡ، ܡܘܕܝ ܫܢܬܐ ܡܚܟܘ ܠܘܟ؟ ܫܢܬܐ ܕ1162 ܩܡ ܡܘܠܕܐ. ܩܡ ܡܘܠܕܐ. ܩܡ ܡܘܠܕܐ. ܥܒܕ ܠܗ ܣܦܚܬܐ ܥܠ ܦܢܝܬܐ ܕܝܗܝ، ܘܡܨܐ ܠܗ، ܝܥܢܝ، ܥܒܕ ܠܗ ܡܚܪܒܬܐ، حقيقة، ܡܚܪܒܬܐ ܢܘܟܝܘܢܐ ܩܐ ܟܘܪܝܟܠܙܘ، ܘܡܫܘܢܐ ܠܗ، ܡܨܚ ܐܡܪܚ، ܡܫܘܢܐ ܠܗ ܟܠܝܗܝ ܥܘܬܪ̈ܐ ܘܙܘܙ̈ܐ ܘܡܢܕܝܢ̈ܐ وممتلكات ܕܡܨܚ ܐܡܪܚ ܕܟܘܪܝܟܠܙܘ، ܕܟܫܝܐ، ܩܡ ܫܢܝ ܠܗ ܐܪܫܟܝܬܐ ܕܝܗܝ ܣܘܣܐ. ܣܘܣܐ، ܚܘܠ ܠܐܟܐ طلاب، ܦܐܫ تعريف ܣܘܣܐ. ܣܘܣܐ، ܟܬܒܬ ܠܗ ܟܣܠܘܟ تعريف، ܝܗܘܐ ܐܪܫܟܝܬܐ ܕܣܘܣܐ، ܝܗܘܐ ܐܪܫܟܝܬܐ ܕܥܝܠܡܝ̈ܐ، ܝܗܘܐ ܐܪܫܟܝܬܐ ܕܥܝܠܡܝ̈ܐ. واضح يا طلاب؟ ܦܦܝܫ ܠܗ ܡܫܘܢܝܐ ܟܠܝܗܝ ܡܘܠܟܝܘܬܐ ܡܢ ܟܘܪܝܟܠܙܘ، ܐܪܫܟܝܬܐ ܕܟܫܝܐ، ܡܢ ܟܘܪܝܟܠܙܘ، ܐܪܫܟܝܬܐ ܕܟܫܝܐ ܩܐ ܕܐܗܐ ܡܕܝܢܬܐ، ܩܐ ܕܐܗܐ ܡܕܝܢܬܐ، ܕܐܗܐ ܡܕܝܢܬܐ. ܐܢܐ ܒܣ ܕܐܢܝ ܡܕܝܢܬܐ ܕܐܗܐ ܡܚܟܘܝܐ طلاب، ܝܘܚ ܡܚܟܘܝܐ بحث ܡܕܝܢܬܐ ܕܣܘܣܐ. ܝܗܘܐ عاصمة العيلاميين. ܚܕ ܒܩܪܝ ܡܢܝ ܝܢܐ ܥܝܠܡܝ̈ܐ طلاب. ܥܝܠܡܝ̈ܐ ܒܝܘܢ معلومة ܒܝܕܝܐ. ܝܥܢܝ ܘܠܐ معلومة ܦܫܝܛܬܐ ܗܘܝܐ. ܐܝܬܠܢ ܠܐܟܐ ܟܘܪܕ فيليين ܐܟܐ ܓܘ عراق، ܫܟܠܝ ܓܘ ܦܢܝܬܐ ܕܡܢܕܠܝ ܘܚܢܩܝܢ ܘܒܕܪܐ ܘܓܣܢ، تقريبا حتى ܚܘܒܐ ܕܡܨܚ ܐܡܪܚ ܒܕܐܢܝ ܦܢܝܬܐ، ܕܘܩܠܐ ܡܢܕܝ ܝܠܗ ܠܐܟܐ ܒܨܠܬ ܗܠ واسط ܗܠ ܟܘܬ على حدود إيران. ܐܢܝ ܐܡܪܝ ܟܘܪܕ فيليين. طبعا ܐܢܝ كرد الفيليين، ܡܨܚ ܐܡܪܚ ܐܢܝ ܝܢܐ عيلاميين. عيلاميين ܗܪ ܝܢܐ ܐܢܝ كرد فيليين. ܕܐܟܝ؟ طبعا ܝܢܐ ܫܟܝܢܐ ܓܘ ܕܐܢܝ ܦܢܝܬܐ. ܣܗܡܐ ܙܘܕܐ ܡܢ ܕܐܢܝ كرد فيليين ܝܢܐ ܐܝܟܐ ܝܢܐ؟ ܝܢܐ ܓܘ إيران. ܡܨܚ ܐܡܪܚ 70 ܓܘ 100 ܝܢܐ ܓܘ إيران، 30 ܓܘ 100 ܝܢܐ ܓܘ عراق، ܡܨܚ ܐܡܪܚ. ܘܐܢܝ ܐܝܬ ܗܘܐ ܠܗ، ܐܢܝ عيلاميين ܐܝܬ ܗܘܐ ܠܗ ܚܕ ܦܩܘܕܐ ܝܗܘܐ ܫܡܐ ܕܝܗ ܦܝܠܝ. ܦܝܠܝ، ܡܨܚ ܐܡܪܚ مرور الزمن، ܚܒܪܐ ܕܦܝܠܝ، ܝܥܢܝ ܐܢܝ جماعة ܐܡܪܗ ܐܢܝ ܝܢܐ جماعة ܦܝܠܝ ܝܢܐ، ܐܘ ܦܩܘܕܐ ܝܠܗ ܫܡܐ ܕܝܗ ܦܝܠܝ. فبعد ܥܒܪܬܐ ܕܥܕܢܐ، مرور الزمن، ܫܘܚܠܦ ܠܗ ܦܝܠܝ ܦܝܫ ܠܗ فيلي، ܘܓܘܓ ܠܗ ܗܘ ܫܡܐ، فܐܕܝܘܡ ܐܡܪܝ ܠܗ فيليين. فܐܢܝ ܗܪ ܐܢܝ عيلاميين، ܐܢܝ كرد فيليين ܗܪ ܐܢܝ ܝܢܐ نواقد ܕܐܢܝ ܥܝܠܡܝ̈ܐ. ܝܢܐ ܡܨܚ ܐܡܪܚ أجداد ܕܝܗܝ ܝܢܐ ܥܝܠܡܝ̈ܐ. معلومة ܡܕܘܬܢ ܟܣܠܘܟܘܢ ܝܠܘܦܢ ܝܕܝܕܐ. إذن ܦܠܬܐ ܕܡܨܚ ܐܡܪܚ ܝܗܘܐ ܕܟܫܝܐ ܝܗܘܐ ܒܫܢܬܐ ܕ1162. ܗܠ ܒܝܕܬܐ ܕܐܢܝ ܥܝܠܡܝ̈ܐ. ܢܦܠ ܠܗ ܘܡܨܐ ܠܗ ܝܥܒܕܝ هجوم ܐܠ ܕܟܘܪܝܟܠܙܘ ܘܡܫܘܢܐ ܠܗ، طبعا ܩܡ ܡܚܪܒܝ ܠܗ ܘܩܡ ܟܠ ممتلكات ܕܝܗܝ ܩܡ ܫܢܝ ܠܗ ܠܐܪܫܟܝܬܐ ܕܝܗܝ. ܥܝܠܡܝ̈ܐ ܘܐܪܫܟܝܬܐ ܕܝܗܝ ܣܘܣܐ. طلاب ܠܐܟܐ ܣܘܣܐ ܩܡ ܝܕܥܢ ܛܠܚ تعريف. أرجو ܡܨܬ ܠܗ ܟܣܠܘܟ ܡܬܒܬ ܠܗ تعريف ܣܘܣܐ ܝܗܘܐ ܐܪܫܟܝܬܐ ܕܥܝܠܡܝ̈ܐ ܘܒܗܕܟܐ ܦܪܩܐ ܝܠܗ ܓܪܐ ܕܟܫܝܐ ܓܘ ܬܫܥܝܬܐ. ܕܐܗܐ ܡܫܢܚ ܐܠܗܐ ܡܢܬܐ، ܗܠ ܡܫܢܚ ܐܠ ܕܡܝܕܝ̈ܐ. ܗܠ ܠܐܟܐ أرجو أنه ܡܨܐ ܠܘܟ ܦܗܡ ܠܘܟ ܚܕ ܡܢܕܝ ܡܢ ܕܐܘܐ ܕܪܫܐ، ܒܐܬܚ ܐܠ ܡܝܕܝ̈ܐ. ܐܘܦ ܐܢܐ ܒܝܗܒܚ ܚܕ ܡܢܕܝ بحث ܡܝܕܝ̈ܐ، ܡܢܝ ܝܢܐ ܡܝܕܝ̈ܐ، ܕܐܟܝ ܝܢܐ ܦܠܝܛܐ. ܐܠܗܐ ܡܢܬܐ ܐܢ ܡܨܐ ܠܢ، ܝܥܢܝ، ܝܗܒܚ ܚܕܟܡܐ مقتطفات ܒܘܬ ܡܝܕܝ̈ܐ. الميديين. ܡܝܕܝ̈ܐ. طبعا هاي معروفة منطقة بلاد فارس، أيام زمان ܐܡܪܝ ܗܘܘ بلاد مادي وفارس، يعني ميديا وفرس، دليل إنه ܬܪܝ أقوام، ܬܪܝ ܐܘܚܕܢܝܬ̈ܐ، ܘܡܫܘܬܦܐ ܝܗܘܐ بلاد إيران ܐܟܐ، ܓܘ ܓܪܒܝܐ ܝܗܘܐ ܡܕܝܐ ܐܘ ميديا، ܘܓܘ ܡܨܥܐ ܘܬܝܡܢܐ ܝܗܘܐ ܐܬܪܐ ܕܦܪܣ. ܒܝ ܐܝܟ ܫܢܬܐ 2000 ܩܕܡ ܡܘܠܕܐ، ܚܙܝ، ܐܢܐ معلومات ܟܠܗ ܡܨܠܚ ܠܗ ܕܐܗܐ، ܐܝܟ ܫܢܬܐ 2000 ܩܕܡ ܡܘܠܕܐ، ܓܠܝ ܠܗܝ ܚܕܟܡܐ ܐܡܘ̈ܬܐ، ܐܘܦ ܐܢܝ ܝܗܘܘ ܐܡܘ̈ܬܐ ܐܪ̈ܝܐ. ܝܠܗܝ ܐܡܘ̈ܬܐ ܐܪ̈ܝܐ، أقوام آرية، ܡܨܚ ܐܡܪܚ، ܘܕܡܓ ܠܗܝ ܡܢ ܕܠܘܠܘܦܝܐ، ܡܢ ܕܟܫܝܐ، ܡܢ ܕܚܝܬܝܐ، ܝܥܢܝ ܐܝܟ ܕܐܡܪܚ ܠܗ ܐܡܘ̈ܬܐ ܗܢܕܘ ܝܘܪܘܦܢܝܐ ܫܟܢܝ ܗܘܘ ܥܠ ܛܘܪ̈ܢܐ ܕܙܓܪܘܣ، ܥܒܕ ܠܗܝ دمج ܡܢܝܗܝ، ܡܛܘܪܣ ܠܗܝ ܡܨܚ ܐܡܪܚ ܚܕ حضارة ܦܝܫ ܠܗ ܝܕܥܬܐ بحضارة ܕܡܝܕܝܐ. إذن واضح ܝܠܗ ܐܟܐ طلاب، ܫܢܬܐ 2000 ܩܕܡ ܡܘܠܕܐ ܡܨܚ ܐܡܪܚ، بالذات ܐܢ ܐܬܚ ܠܐܟܐ ܡܚܕܕܚ ܠܗ منطقة ܡܝܕܝܐ، ܝܥܢܝ ܢܦܠܗ منطقة ܡܝܕܝܐ ܒܝܢ منطقة أذربيجان ܕإيران، ܓܪܒܝܐ ܡܥܪܒܐ ܕإيران، ܓܪܒܝܐ ܓܪܒܝܐ ܡܥܪܒܐ ܕإيران، ܗܠ ܡܨܚ ܐܡܪܚ ܡܥܪܒܐ ܕإيران، ܓܘ ܕܗܝ منطقة ܝܗܘܐ ܦܠܛܬܐ ܡܝܕܝܐ، ܝܥܢܝ ماديين، ܝܥܢܝ ܡܨܚ حتى، ܝܥܢܝ ܥܒܪܐ ܓܘ منطقة أذربيجان، بين أذربيجان وكردستان، ܚܕ ܫܘܝܐ تداخل ܝܠܗ بالنسبة للمناطق ܕܝܢ ܬܪܘܝ ܓܘ إيران، ܡܢ ܬܡܐ ܝܢܐ ܦܠܛܐ الميديين. ܘܥܒܝܕܐ ܝܢܐ ܡܨܚ ܐܡܪܚ اندماج ܡܪܝ ܡܢ أقوام آرية ܐܚܪ̈ܢܐ، ܐܡܘ̈ܬܐ ܕܛܘܪ̈ܢܐ ܕܙܓܪܘܣ، ܐܢ ܕܝܗܘܘ ܟܘܬܝ̈ܐ، ܠܘܠܘܦܝ̈ܐ، ܚܝܬܝ̈ܐ، ܟܫܝ̈ܐ، ܡܨܚ ܐܡܪܚ ܡܨܝܐ ܝܢܐ ܡܛܘܪܣܐ ܝܢܐ ܚܕ حضارة ܩܐ ܓܢܝܗܝ، ܘܐܝܐ ܝܠܗ ܦܝܫܬܐ ܝܕܥܬܐ بحضارة الميدية. ܗܘܝܬܘܢ ܒܣܝܡ̈ܐ ܪܒܐ طلاب ܡܫܡܥܬܘܟܘܢ، ܐܠܗܐ ܡܢܬܐ، ܡܟܡܠܚ ܡܝܕܝܐ ܓܘ ܚܕ ܕܪܫܐ ܐܚܪܢܐ.